โยโย่เต้ดังนั้นมาปุ่นเดียมาดาวเวมูเตียนนั่งสั่งงาหมิงซ้อตาตาตาชกหมิงซ้อกาจ้าจ้าหมิงซ้อเสียเสียเดียมามูไก่ทั่วโลกพังจีไรเดซาบลินเนี่ยมองเนี่ยเมงกุดตีตงลงซาบลินเนี่ยมองเนี่ยเมงกุดตีตงลง ดูเลยฮึนี่นี่มิโนฮึนี่อันนี้ด่านนั่นใช่ไหมสิ่งนั้นทุกตะเคียนด้วยสิ่งนี้เอริลูดังนั้นเลยไปยังไงดูยังไงดูยังไงไปยังไง เจอเนี่ยน้องจัดการเช็คว่าเจ้าเนี่ยด้วยดูเป็นสักแค่ไหนไอ้วันนั้นเนี่ยซีซั่นก็ยังเป็นสักแค่ไหนด้วยไอ้จุ๊บเป็นสักกูไม่เลวเลยเหี้ยเขาเนี่ยมองไม่พอใจเลยนะ ลุงเกดิอันนี้ไม่ใช่ลักกะจริงมีเงี้ยสีเดียวมามีอังปิงจีซะเปลี่ยนจีซะคุณมีอะไรอย่างพี่มีอะไรอย่างพี่มีมีพ่อพี่ลุงนี่ละเนี่ยเปลี่ยนตัวเลยมีเงี้ยเทพะตั้งนั่นเลยไอ้เจ้าลุยลุยตาลอยลุยตาลอย นิ่มเมาเนี่ยเมาเนี่ยเมาเนี่ยเมาผู้บริวารด้วยเมาเจียนจ้าเลยดูใจใหญ่สมารู้เย่อันเนี่ยเก่าดีดูอจูอันเด็กสอนท้าเขาดีดูชิดเด็กนิ่มเมาเนี่ยเมา เล่นเมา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 ท้าวเล่นเล่นเมาผู้ดูดาด้วยจงจีจงจวยว่าจิ้มใจไม่ยันนั่งมาดูมาจ้ามาอยู่เย็นไทยอันไหนมาทางด้วยเนตตาจีเจ้าเมื่อกูจีจงลงเนตจีมันเจ้าเย็นข้ามมาเลยจีมาลูกบ่าว ได้มีเนื้อหมูอยู่ด้วยเขาต้องเอาจีเนื้อมาเนื้อหมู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 ท้าวเล่นเนื้อหมูเว้ยไงบ้างแต่ก็สิ่งสิทธาอ่ะไปรู้เลยไอ้เสี่ยชาวมังบีจีเด็กอาการเนี่ยกูจะไปหัวปลาจีบี ก้าวมาอินสกัดเลยเด็กก็ไม่น่ารู้แต่น่าทุกข์จริงนี่ละบาสีเส้นสีลูเล็บอ่ะนะแต่น่าทุกข์นอกจากลูกเจ้าข้างก็ส่งเจ้ากูเล่นเจ้าแข่งเลยจ้ะหรอมาขันยังก้าวหน้าไปสิเลยแต่เจ้าลูกก็ไม่เลี้ยงเนี่ยละอยู่เก็บแบบนี้เลี้ยงงานไปลูกเสียงเลยเดี๋ยวเลี้ยงกูลังเท่ากับบ้าเราเมืองงานตัวบีตาจ้าเต้นน้ำไม่จีเท่าเลยเนาะที่มาเลยไปเลยไปต่อจ้าบ่พบกันละ เราโมหิงาใส่เนี่ยสาวโนมาดูดิสูงสูงเนี่ยบาจีเนี่ยจะอะไรมาตีอยู่เปล่าฮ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 ่า
ချန်တဲ့ကိုဝင်ကြည့်ကြရအောင်မြင်ရတဲ့မြင်ကွင်းကတော့တကယ့်ကိုရက်ဆက်ထားတဲ့မြင်ကွင်းတဲပြူရင်ဝမှာလဲဓာတ်ထိုင်ရာကနှစ်ချက်စီးဆက်မှာလဲသနတ်ထိုင်ရာနဲ့တတ်ပြီးတော့သွေးအေးအေးနဲ့အလောင်းကို၄000စကွဲပေါ်တင်ထားလိုက်ပြီ
ခမရတို့ဘလို့လို့သိတယ်လေဦးသားမောင်ဟဲ့ဒီလိုဗျသတင်းသာပို့တဲ့ကောင်လေးလာပြောလို့ကျုပ်တို့သိရတာပဲတတ်သွားတဲ့တရားခံကိုထားအောင်အသက်ခံအသက်ခံရတဲ့ဟောဒီလူပါဘယ်သူပဲวะဖြစ်တယ်ဆိုတာတောင်မှကျုပ်တို့မသိရဘူးဟာတဲ့တော်ပါလားအဲ့ဒါနဲ့လို့ရမရဆိုပြီးလာတိုင်းနဲ့သတင်းသာပို့သမားလေးကိုအချုပ်ထဲမှာထည့်ထားလိုက်ရတယ်ဘာခင်ဗျာအော်ပါကူခင်ဗျာကဘာဖြစ်သွားရလဲခင်ဗျာလုပ်ပုံကတခုဖြစ်ရင်တာဝန်ပြည်သားပြီးတိုင်တဲ့လူမရှိအောင်လုပ်တာခင်ဗျာဖန်ထားတဲ့သတင်းစာပို့တဲ့ကောင်လေးကိုခုချက်ချင်းဆွတ်ပြလိုက်ညာခင်ဗျာလည်းသိပြီဘာလဲနင်းမောင်အော်သာပလီနင်းမောင်ဒီမှာကြည်သားရင်ဟင်နိုင်ရမှာမြေပြူနဲ့ရေးထားတဲ့စာကြည်သားသတင်းကျွတ်ထန်းတည်ခြင်းသတင်းကျွတ်ဆုပ်တနစ်တကြောင်မုံဝန်တကြောင်မုံစုရက်တဝါဇိုပြိကိယံဟမ်ဘာသာတွေလဲကိုညင်မောင်ဘယ်လိုလဲဥကောင်ပင်ရဲ့ခမရလူတော့ယူနေပြီထင်တယ်ပါတွေလိုက်ဖက်ဟိုးလျှောက်ဒီလျှောက်ဟိုးမှာကုန်းကွက်ကွက်လုံဒီမှာကုန်းကွက်ကွက်လုံနဲ့လူသေးကောင်းကိုလှလို့လားတော့မသိဘူးပယ်ပယ်နေနေကြီးကြည့်နေတာထင်တယ်ကြောက်ပြကောင်းတယ်ဟာဖလက်ဆေးဆိုင်ကထင်းယူစီခဲလေးပါလားကိုနှစ်မောင်ရဲ့ဟွန်းကောင်းတယ်ဟွန်းအလောင်းကိုတီချာကြည့်စမ်းဟွန်းဘယ်ဘက်လက်တန်းကိုတီချာကြည့်ကြည့်စမ်းဟွန်းဟွန်းဟွန်းတီသူရဲ့လက်တန်းမှာလက်စွပ်တကွင်းကိုဆွဲဆွဲမြဲမြဲဝတ်ဆင်ထားခဲ့ပုံရအဲ့ဒီနောက်ချွတ်လိုက်တဲ့အခါမှာကြံနေထက်တဲ့အဖြူရည်ကလေးကိုတွေ့ရတယ်ကိုညီမောင်ဟုတ်တယ်ခမရတော်တယ်ကခမရလူကအမိုက်ကောက်သမားထင်တယ်အမိုက်ဘုံကိုလှဲချပြီးအမိုက်ဘုံကိုကျက်ရတယ်လို့ရှာနေပါလားအိုင်ပြီကဲဒီပိုင်ပိုင်ဆွဲဆုပ်ထားတဲ့စာရွက်ကိုဆက်ဆက်ပြီးကြည့်တာအိုင်ပြီD D A A B C H R 24ခုနှစ်ပြင် B C ဒီနေ့ဩခလာကိုရနေမှာဟုတ်လားဟုတ်တယ်အဲမနေ့ကရှိရသေးတယ်ဟုတ်တယ်လေအသက်ခံရတဲ့လူဟာဩခလာရှိရနေ့7နာရီမှအသက်ခံရတယ်ဒီနေ့ဆိုတာတတ်မဲ့နေ့ကိုတိကျရရက်ပြောင်းလို့မဖြစ်ဘူးဆိုတာအင်္ဂလိပ်လိုဒီနေ့ရရဩတတ်မဲ့နာရီကလည်းတိကျရအချိန်ပြောင်းလို့မရဘူး H hour အင်္ဂလိပ်လိုတော့ H hour လို့ရရဒါကိုကြည့်ရင်ကွက်တိကွက်ကြစီစဉ်ပေးနေုံကြဟာအစ်စ်ပေါ်ကိုနေမောင်ရင်ပြီးတော့ ABC ဆိုတဲ့လူသုံးအောင်နဲ့ B နဲ့ C ဟာအတူကနေပြီး A ကတော့တခြားမှာခွဲနေတယ်ဆိုတာလေသာရသိတာနဲ့ဟုတ်တယ်ဗျာသာရေးသူကပိုက်ဆံချလာတဲ့မိန်းကလေးတယောက်ဖြစ်တယ်လို့သူပြောနိုင်ဘာဖြစ်လို့လဲဆိုတော့သာအိတ်ပိတ်တဲ့နေရာမှာသမီးဆုပ်ပြီးပိတ်တဲ့အတွက်နှကန်းနေရာလေးနည်းနည်းချင်းနေအဲ့ဒီနှကန်းနေရာတော်ရုံဟာမျိုးမဟုတ်ဘူး Green Simpson ဆိုခေါ်တဲ့ပြင်သစ်ကလာတဲ့နှကန်းနေမျိုးတချောင်းကိုဗမာငွေ100ကျော်လောက်ပေးရတယ်ဒီချက်ဟာနှကန်းနေပိုင်ရှင်မင်းကြီးရဲ့စီးပွားရေးကိုဖော်ပြတဲ့အချက်တရားခံကိုခင်ဗျာဖမ်းပေးနိုင်ပါ့မလားအခုခင်ဗျာပေးတဲ့အလုပ်ကကျုပ်အတွက်တော့ငပြောကြီးအခွန်ခွာထားတယ်တော့မှလွယ်ပါတယ်ခုတော့ခဏနေကျုပ်ပြင်သွားပြီးကြံလာခဲ့ဟုတ်လားခမရနှင်းမောင်ဆိုတဲ့လူကလူကြွားတတ်တတ်တယ်ကိုနှင်းမောင်ကအပြောနဲ့အလုပ်တကယ်လက်တွေပြနိုင်တယ်ဗျခမရလူရှောင်ထွက်သွားတာပါဗျာမဟုတ်နိုင်ပါဘူးဟုတ်ဟုတ်ဟုတ်ဟိုမှာတွေ့လားကိုနှင်းမောင်ပြန်လာပြီဘယ်လိုလဲစာပလင်တရားခံပြီးဖို့ဤသာတာမလားတရားခံကိုဆင်လာရင်မထိုးခင်သူဖမ်းပေးကျုပ်ကတော့ခမားကြွားတယ်လို့ထင်တာပဲဒါပေမဲ့ CID အဖွဲ့ကြီးကိုလေးစားလို့အားဖြင့်ဆင်လာရင်အထိစောင့်ကြည့်နေမယ်ဗျို叫啊，怎么样？叫啊叫啊。OK。嗯，这路有俺们地方啊，不都是俺嘞？
Kau suruh memang, lu lupa aku jauh ramah jauh. Aku kerja no malam ni apa nala? Kenapa uli letang pihu? Minggu tiri orang juga kiri le. Eh, mau tak jalan? Eh, dari u mungkin kan le pihu cuci pihu. Jauh juga le minggu tiri ane ni nak jalan le ya. Jadi minggu tiri ada jalan ni kalau asyik je dah, mana ni? Tapi me le pihu ni mah pada jalan ni kalau asyik macam sedang kau mau. Sabun ni lu sabun lah. Ha, tiri dorang sudah lu. Ini dia. Minggu tiri ada jalan sah. Sampai nampak kau tahu apa? Tahu ya. Tengah main dulu. Bahagia lah, jauh ni lah. Okey. Minggu di utara ni, hari lu lekari cincin. Biro minggu di utara lepas nak kujar mata bi pinya lah. Okey. Ha, pergi lah. Minggu di apa hari ni pujuji pola lah. Oh. Okey. Hari yang macam ni nampak itu, tunggu jawa, apa nama ni? Okey. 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 Oh, ini lekas sumi hari. Hobi, hobi. Jom minggu di sana itu, kami ada dua orang sahaja dah. Okay, kami ada dua orang selalu melonjak. Jom cinta le cawlu juga, kami ada lu cawlu kan? Lu lu pun tempat ni. You all are under arrest. Kami ada ujuk pan. Cawlu itu sungguh sih. Tapi kau malu ya, sahul ini mampat. Mampat le? Cuba sahulin ni mama. Tapi me nenek di malam lu naik ni no. Ke, Abi, guru tu aku siapa? Jisang, Abi cerita le. Tengah tung le duit le kau ni mama. Ada mak? Ni aku tung yo, sahul jisang lekai jauh itu. Ada. Dah mak? Jauh kiri dan senai matogen, kami ada lujurnya duduk di kan setiuk panget. Jauh abis deh sami jago, kuna baku demo. Oh demo yang luya go, jauh tu alunga, cuci kongji barer ya. Keh, dia kan ni go setia juga. Iga ni le ya be, sabio gua. Oh okay okay, cina sabio gua. Eh, cina orang mana mana tu yang si barer. Eh, okay. Cina kan meja mau pan. Cina orang kan menue pilu kau. Amat eh, jiku jika ro, main awang jauh lu khobar ekmiya. Eh, lu dah mau biar eh cangar ada lu ba. Sama. Jangan awak ini abi dari dulu tak tu, sejak tak pampoi ku, jadi dia nak bayar main. Ni mah biko jono piama kebal. Eh, di mana sejak thana mah sejak mana opine, amu thani kebal. Sabio ba, main. Tapi main, jono teh ya si sejak ye bayi, Mr. Brent Jeff ni amu teran eh, jono luka ni. अभी भाई नोट लगे बोले तो ना ये सावन नहीं हाँ चार सिंधु आदला सुराओ अरे चिन्नू का मचा बाबू तुम्हें भाभी लोले में आओ मो भाभी लोले लो सुरागा तो ना हाँ लुबियो लुलुट जो अच्छे देते हैं तो ना हमारे मेन वे पियो हाँ चंदारे संजय पंचन त्याग ने जाबी रो तो ना ये नहीं था ये को लाजिन थ Jangan jasin college mah, ayah junior dah mati ni tu. Bila dia pergi siaga dia pergi dek, ubahnya si mah, pergi dek kantin juga kan? Tapi memang mau pergi ye dah tapo, hula. Dari mana dia bawa tu mian? Satu orang memang. Inji abi, dari runtek tu mati ni tu ngale. Kebaja pergi siaga dia pergi dek, narian sura pergi siaga si mah, fine arts tu kore. Semua berjigo jenah, tinggi ni apa? Oh, karena tidak ada nama luto, terutama suki ni gu, apa orang ye kat lu? Alu kat foto ka, berjisya apa ni? Jenah jadi ni apa? Oh, ni jenah cium yang sini me, si suki gu Yesu ni tu, jenah nak kau ni gu, tempian ye mui ni ada ni, wenyau lah. Tiada begitu lagi. Kau? Oh, ya. Lu, kau lihat mungkin. Dalam kau baru mungkin ni aku ngada tema di dekat kau baru baca ni lah. Ah, tapi kelihatan sekarang biar biar aja no. Nampaknya pada lu rob cini bici ni.
Okay, sama sih bapak. Biar bapak. Biar bapak. Bapak biar mana? Di luar sih. Okay. Cuma sih sih mah bujuk ada kulo acin lu bah. Bujuk acin lu. Okay. Oh ya bade. Kuga bujuk siapa dia bah? Bujuk ada aku. Honda zor. Lekan ya mah bapak. Jisu bah sih. Cuma apa pun jisin lu bah. Oh ya bade. Ya bade. Pondu sulai pondu jipia lah bapak. Okay. Pasang ya bu, ini je malah. Tapi mungkin yang nama mereka beli kuat le. Aku nama mereka ro. Mereka mau apa? Boleh juga. Cuma nama ia Chunwei lu kuat ni. Chunwei lu ia puling nama apa? Bisa pegi bami, no? Biro Chunwei lu ia labi suai na ino pobi sendi baling ni. Pobi macam cima yai tarik dapat mesir lo. Dulu cima suai macam piling ni. Hei, tapi le, pida apa? Tadi tu aku mana pangasah biro Chunwei lu ingu. Okay. Okay. Cuma lihat ali, tiada lihat gulaan mama. Cawa mamnya nelayan, saya buat terhawa. Dah ni alu lagi, mamnya nelayan, tiada bar. Mana banjai, sesi lagi bano. Okay. Cuma saun ini. Saun ini. Cuma tuan mino. Saun apa itu? Saun apa? Tema tama, sama siapa saun yang mungkin dia ubah. ถ้าว่าล่ะมาเจอเลยว่าเลยว่าวันนี้เป็นอะไรมาทำเจียวพอเป็นมาเลยตั้งสูจูรีคุยกับเจนท่าเลยฉันฟิวนักกับบีดอกาจีวุ่นเจ้าเนี่ยแล้วมาบอกกับเจ้ามาฉันเนี่ยก็เป็นเมียมาหมดอืมฉันฟิวดูการีกันเลยทั้งนี้ตัวว่าเนี่ยติดดูระบาดเลยล่ะ ชิซังชิซังชิซังชุดเดียร์ตั้งนานีเนี่ยถ้าเกิดไปสู้ท่าเลยแต่บ้าไปเลยอ๋อยาเสพลูกก็พังลงนี่แหละเดี๋ยวจะทุ่นละมั้งอะไรเก๋เฮ้ยไปดูเลยบ้ากันจ้าเลย ช่องที่บอกลูกเดียวเนี่ยนะลูกอ่ะป้ามาแต่เดิมมาปนมาอุ้งซุ่มเปรี้ยวเลยเจ้าเสียกองซุ่มเนี่ยอยู่ซุ่มเนี่ยนะมาเจ้าแบบจีเสียบ้าไปกันเนี่ยอดีกูแบบจีเสียบุยเอาละรับมาเมงกูแบบจีเสียบุปัตุกาพอละที่เอ็งมีลิติฮกับนั่นแม่ไปดูเลยพิมพ์หน่อยเอ๊ะก้าวมี งาตัวไม่เลยอ๋อจีจี้เราไม่เอาลาบีบูเขาบอกอะไรกันเนี่ยจูนเวลเลอุปนิยมมาทากันมีอยู่ตุเลมติชาวชีอ๋อซึ่งชินเนาะอ๋อก็ยังไม่ใช่บาบูจูนเลยรอเลยอุปนิยมแต่ก้าวไปเลยป่ะนักกูไม่เอาหมดฮ่า ชิมาโรเอ็งยังติดขนาดอะไรนะโอเคชิซัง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 เอ็งบอกแล้วมาบริมเอาไปมาชิดาเราติดขนาดไหนอ๋อแต่ถ้าพี่เอ็งซีซีนี่บ้าถ้ากูไม่เอาหมดพี่เอ็งก็มาสั่ง
တေကံပလထမမှာထိုင်နေတဲ့တေ50လောက်ရှိတဲ့လူကြီးဟာရှင်မရဲ့ဖေပဲဖြစ်ရမယ်ဒီလူကြီးရဲ့မျက်လုံးတွေကငါ့ကိုခြေစွန်းကောင်းဆုံးကဲခတ်နေပါလားသူပြီသမီးမာထားတဲ့ပကြီးစီကရောက်လာပါပြီမောင်ကြီးကပကြီးစီရလားဟုတ်ပါတယ်ဟုတ်ပါတယ်ကျွန်တော်ပကြီးစီရပါနာမည်ကဘယ်လိုခေါ်လဲကွယ်မြအောင်လို့ခေါ်ပါတယ်မင်းအောင်မော်ဇာတိကရောမိုးပင်မြုပ်ကပါမောင်ကြီးကမိဘတွေကိုရှိသေးတော့ဖြစ်တော့ဒီမဲ့ဦးလေးဟင်ဦးလေးစီကိုကျွန်တော်လာတာကတုံးတူပကြီးဆွဲဖို့ကျွန်တော်လာတာဖြစ်တော့ဦးလေးမင်းမြတ်ကိုပြန်ဖြေဖို့လာတာမဟုတ်ပါဘူးခင်ဗျာစိတ်မရှိပါနဲ့မောင်ကြီးရဲ့ဦးတို့ကပန်းဝန်းကျင်နဲ့တိတ်အဆက်အသွယ်မရှိဘူးကွယ်ဟုတ်ကဲ့အထူးသဖြင့်ဒီအိမ်ကြီးမှာဧည့်သည်ဆိုတာမရှိသလောက်ပါပဲအစကတော့ဦးဟာစတိပရာသာအဝေတော်တယောက်ပါဦးရဲ့ယုံကြည်ကိုးစားရတဲ့တပည့်တွေနဲ့ဦးရဲ့အင်မတန်ချစ်ခင်လာတဲ့မိတ်ဆွေတွေကနှိမ့်ဆက်လို့ဦးရဲ့စီးပွားရေးဟာအင်မတန်ကြဆင်းရဲပါတယ်ကွယ်ဟုတ်ကဲ့ဦးလေးဟုတ်ကဲ့ဟုတ်ကဲ့ဒါကြောင့်ဦးဟာလူတွေကိုအင်မတန်ကြောက်လာတယ်ကိုကကျူးရင်ကို့ဒူးတော်မယုံရဘူးဆိုတဲ့စကားဟာသိမ့်မှန်တာပဲဒါနဲ့ဦးလဲအလုတ်ကထွက်ဒီအိမ်ကြီးကိုဝယ်ပြီးလူတွေနဲ့အဆက်အသွယ်ဖြတ်ခဲ့တာပဲ။ဒါတော့မောင်ကြီးနဲ့တွေ့တွေ့ချင်းဦးဟာမယုံကြည်မှုကြောင့်ဒီလိုအမေးအမြန်းထူခဲ့ရတာပါ။ဟောဒီသမီးလေးကတက္ကသိုလ်ကျောင်းမှာကျောင်းအိတ်ကျောင်းစာနေရဲကွ။အခုကျောင်းပိတ်လို့ပြန်ရောက်နေတာ။ဟုတ်ကဲ့။ဦးနဲ့အတူတူနေစိတ်ကျဉ်းကျပ်မှဆိုးလို့ပေါ့ကွ။သမီးကအိုးတုံလူဆွဲခိုင်းနေတာကြာပြီကွ။အော်။ဦးလေအသက်ရွယ်ကြီးလာပြီမဟုတ်လား။သမီးလေးအတွက်အမှတ်တရပုံတပုံလောက်ထားခဲ့ခြင်းလို့မကြီးဆရာကိုသေသေးချာချာစုံစမ်းပြီးခေါ်ခဲ့ပါလို့သမီးကိုခွင့်ပြုလိုက်တယ်ကွ။ဟုတ်ပါလိမ့်ရှင်။ဖီဖီပြောတဲ့အတိုင်းပါပဲ။ဖီဖီကပန်းဝင်းကြီးကိုအတော်ကြာကြာအစ်စ်ဖြတ်ထားနေတော့လူတိုင်းကိုမယုံကြည်ဘူးဖြစ်နေတယ်။ဒီကျင်းရပါတော့နော်။ဟုတ်ကျင်းရပါလေ။ကျင်းရ။ဒီကွာ။တယောက်နဲ့တယောက်နားလည်မှုမရလို့ဒီလိုဖြစ်ရတာပဲမဟုတ်လားဦးနာမည်ကိုလည်းမှတ်ထားအောင်ဟုတ်ကဲ့ဗတ်မင်းလို့ခေါ်တယ်ကဲဦးရဲ့ပုံသူကိုမောင်ရင်စိတ်တိုင်းကြရေးဆွဲပါတော့ကွယ outline တော့ပြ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 ကောက်ပြီးတော့ပါပြီ။ကြည့်စမ်းမအောင်ပြပြ။ကောက်ကြောင်းမူဟာပြပြပုံနဲ့ချွတ်ချွတ်တူးနေပြီနော်။ဟုတ်ပါရဲ့သမီးရဲ့။မောင်မင်းအောင်မော်ရဲ့အမှုပညာကိုဦးလေးစားပါတယ်။မလေးစားလည်းဘယ်လိုမှမနေနိုင်ပါဘူးကွာ။တကယ်ကိုလက်ပြားခါလောက်အောင်ကောင်းတာပဲ။ပုံပြီးသွားရင်တော့ဘလောက်ကောင်းလိုက်မလဲမသိဘူး။ကဲကိုမင်းအောင်မော်ဒီနေ့ခင်းစားပြီးမှပြန်တော့အားလုံးအစင်းကြီးချက်ပြုတ်ပြီးပြီ။အော်ဟုတ်ကဲ့ဟုတ်ကဲ့။ကဲဦးဟမ်အနားယူပါဦး။ဒီကွယ်အေးအေးဟိုဒါနဲ့မောင်ကိုမေးရအောင်မယ်။မေးပါမောင်နဲ့အတူတရောပြားလေးတစ်လက်ပါပါလာတာတွေ့ရတယ်။အဲ့ဒါမောင်ထိုးတဲ့တရောလား။ဟေးဟုတ်ကဲ့။ရှင်းနိုင်မယ်ဆိုရင်ကိုမင်းအောင်မော်ရဲ့တရောလက်တောင်ကြားကြည့်လိုက်တာရှင်။ရပါတယ်ရပါတယ်ချိန်မဲ့နားထောင်နေတယ်ဆိုရင်ကိုသိုးပြမှာပေါ့သိနားထောင်နေတာပေါ့ကဲဦးဟင်ထိုင်ရတာတော့ညောင်းနေကိစ္စမရှိပါဘူးရပါတယ်မောင်ရေရပါတယ်ဟေးဟေးပန်းကြီးဘာကိစ္စလဲစားတစုံရောက်လာလို့လာပို့တာစားမစားလဲပြင်းပြင်းရေတော်ပြင်းစား
ฮึอุปันนิลาปิดตัวได้ซะอุบะเมผ่นนี่ตะเนี่ยนะพี่พ่อพี่ก็ผิดนี่บาล่ะตู้กูเจียราตึกกูถิ่ลั่นนี่ได้ปู่มิ้วเว้ยบาซะบ่แท้เบลุแลกูไม่อยากหมอพี่ๆบ่ต้องสาวผ่นนี่ดาเลยหิกูแล้วไม่ดีอุปินเว้ยอุปันนิลาปิดตัวดาเว้ยอ๋อพี่ๆกูเจียราตะกูกูถิ่ลั่นนี่เบลุแลอ๋อ อ๋อตะมี้ยောက်นี่ล่ะกูโอเคพี่ๆโอเคมองมิ้วอ๋อมอครับอูดีนี่อนาอยู่ไล่อุ้มแม่กัวเนาะโหน้องเนี่ยมาเสยยิดาบ่ฮล่ะยောက်ได้อูยောက်ได้เอ๊ะๆๆโอเคกูมิ้วอ๋อมอบิจีซวยทาไปมะล่ะหิพูดดิพี่เลยพูดดิจุนเวรูปั้นญาณนี่โหลั่นชอกจาอ๋อเนาะจุนเวรกูมิ้วอ๋อมอเปียวเสียชิลูอะดาดาเป็นป้อจักแม่ลี จุนเมรุหาชีวาอุตสาห์ช้ำมาบิเมจุนยันเต็มมีเน่บาเรกูตะเบียดีอุตันสิทธิ์เนี่ยปันมุ่นนี่กูอเสร็จเสร็จผัดทาเนาะอี้จုံนาเนี่ยคามาอกูนี่เป้บุหลูมะโซทานี่ไตเมซุยนี่กูเมซุยยินน่ะไม่ใช่บ่าวดาจังอกูน้าถองนี่บาเรพี่แม่เปล่าอะกูเมซุยยินเตี่ยวดูอากูบาเรอกูก็รอพี่แม่กูเมซุยยินเตี่ยวแต่กูบาเรพี่แม่ ไปรู้กูอกูพิมพ์แล้วจิตเตอซาบีเปซากระเดะกาพิมพ์แล้วกูกูจิตขึ้นมาเลยพิมพ์แล้วจังหลุช่าอะไรกูนำลงตากูไปรู้มาทิ้งชุบลงยันหน่อยแล้วกูจิตเตสุดแล้วสึกากูเพิ่นเปล่าจังผิดไปพิมพ์แล้วกูก็สิซูตัวล่ะอู้กูเองพิมพ์ไม่พูดดีสึกาจ้าล่ะชินเนี่ยมาบลูพิมพ์มาไม่ตีบ่าวกู ชิวเน่ผู้ดีสกาจ้าล่ะชิเน่มาบลูผิดมาไม่ตีบ่าวกวยชิวเน่เยบวะอธิจันสุราเลยอกูตีบ่าเลยเมชิวเน่ผู้อากูเสียไม่เนียได้บวะบ่าสิบ่เพียงแต่ผิดเน่เยอกูเปล่าได้สกากูชิวเน่มาตุ่มเปลี่ยนแหน่ชิวเน่บลูเปล่ามาเลยชิวเน่เปล่ามาชิดดิอกูกูชิวเน่ชิดป่าเด้เปล่าบ่ ชิดเตกุยเอริชิดเตสุดเลยมินาเลยอะหน่าหลอกหม่อบ่าวอ๋ออกูตึกสุราเวกุยอกูผิวเนติชิดเตอะกูอะเลชิบาเรติชิดาเว Yale, mduire mipe. Mina bangri panjene, mida bangri panjene. Mida pimyu chema mau kupi megwe. Tichite, chunwe ku tichite. Tichite, tichite, chunwe ku tichite. อ๋อกูเนี่ยคุณรู้สึกอะไรเปล่าเนี่ยล่ะอะตูดูเนี่ยล่ะไม่เปล่าไม่เป็นสิมันเลยกูถ้าไม่แม่กูเองบ้าแม่แล้วพี่เนาะชุนเวลีพี่ๆด้วยซุยนี่ดิชุนเวพี่ๆฮะทุกข์ตะคู่กูเนี่ยยินใส่เนี่ยได้รู้มั้ยสุราชุนเวติดิลงนี้เนี่ยตะเน็ดหลอกก็ซาไปพี่ๆสิโหตะละตะคาสุดรู้ซาตะจองลาเล่นสิเอริสาวผัดปี พี่ๆอ่ะตลอดเลยสิทธิ์ไหลตั้วเลยสิเดกูนี่สมองเบ็ดตัวดีซาเลยกูพี่น้อยไอ้เพจกูแท้นี่ล่ะแหละด่าเราพี่น้อยเลยไม่ตีบ่าวสิดาใบแม้พี่น้อยไอ้ทีเนาะพี่ๆมาตะฉิงนึงอ่ะยันดูดิชิเกลิเมลูกทีนี่พี่เนี่ยไม่มีหาพี่น้อยเงี้ยนี่ดิเนี่ยมาพี่อันนั้นชอบเปียงนี่ดอดาพี่อืม
ချင်းမဘယ်လိုချင်းတယ်လဲအဲ့တော့ဖီဖီရန်သူတွေဟာဖီဖီကိုစားနဲ့ချင်းချောင်းနေတာပြီလို့ကျွန်းနဲ့ချင်းနေနှစ်ဖန်စုကျွန်းနဲ့လည်းအဆောင်ကိုပြန်ရတော့မှာမို့ဖီဖီကိုစိတ်မချဘူးရှင်ကိစ္စမရှိတော့ဘူးကျွန်းနဲ့ကိစ္စမရှိပါဘူးအခုတရားလုံးရှိပါတယ်လေဒါကြောင့်လည်းကျွန်းနဲ့အခုအားကိုးပြီးချင်းရတာပေါ့ရှင်ကျွန်းနဲ့ကိုပြင်မထားပါနဲ့နော်ကဲပါတယ်မဲ့ဦးလေးရဲ့ပုံသူတော့ပြေးပါပြီဦးလေးစိတ်ကျဉ်းနှမှုရှိမရှိကြည့်ပါဦးကြည့်စမ်းမောင်ဘီအတော်တူတာပဲနော်ဘီအေးအေးတော်ပါပြီလေမောင်မင်းအောင်မော်ရဲ့တော်ပါပြီလေမင်းရဲ့ပညာကိုသဘောကျတဲ့အတွက်ငွေတထောင်ချီမြှင့်နေပါတယောက်နေပါပြီကဲကားရောက်ရင်သမီးရဲ့တစ်တာကိုကားပေါ်တင်ပေးလိုက်။တန်နိ။ဟုတ်ကဲ့ဆရာ။သမီးဖေးဖေးကိုကြောခဲ့ပါလေဖေးဖေး။အေးအေးအေး။ငါသမီးဘုံကြီးလို့အသက်ရှိပါစေ။သွားလေရလာလေရဘေးမတည်ရမခပဲရှိပါစေကွယ်။ပြီးရင်ရှင်နေပြပါစေ။ကျွန်းမဲတို့အဆောင်လေလာလေပါအောင်ကို။ဟောလာလေမှာပါပြင်။ပြီးတော့ကျွန်းမဲမရှိတော့မှဖေးဖေးစီကိုလည်းမကြမကြလာနေပေးပါနော်။ကျွန်းမဲနဲ့တနည်းနည်းနေ့တိုင်းပြန်လာပါမယ်။မစစ်ချပါဖေမစစ်ချဖေဖေဟင်တမီသွားတော့မယ်နော်ဟင်းအေးအေးအေးတောင်းပါပြီတမီရေတောင်းပါချင်းမဲသွားတော့မယ်ကူတောင်းပြီဘုပ္ပမင်းနေလုံးမဘာကိုဆူဆူဆက်ဆက်ကြည့်နေတာတခုခုပြောချင်နေကူရတယ်သူဘာပြောချင်တာပါလဲမောင်မင်းအောင်မောင်သူမကိုဦးစကားတစ်ခုလောက်ပြောเสียရရှိတယ်ကွာမပြောပါဘူးလေပြောပါဒီလိုပါဒီလိုပါဟုတ်ကဲ့ဒီစကားကိုဒီနေ့မပြောလို့လည်းမဖြစ်တော့ဘာကြောင့်လဲဆိုတော့ဦးဘဝအတွက်ဒီကနေ့ဟာနောက်ဆုံးနေ့ပါပဲကွာဗျာဗျာဒါကြောင့်ဦးမရှိတော့တဲ့နောက်ပိုင်းမှာဟုတ်ကဲ့ဦးရဲ့ပိုင်ဆိုင်တဲ့ပစ္စည်းတွေနဲ့တယောက်ထဲထားခဲ့ရမယ်သမီးလေးကိုငါတူမောင်ကပဲနှမလေးတယောက်သဘောထားပြီးစောင့်ရှောက်ပါလို့မှာခဲ့ကျင်တာပါပဲကွာဦးကိုသူတို့ဒီကနေ့ညဒီကနေ့ညလာတတ်တော့မယ်လေပတ်ကြလို့နေကွာဗျာဘယ်သူလေးကဦးလေးကိုဘာဖြစ်လို့လာတတ်ရမှာလဲဘယ်သူလဲဦးမရန်သူတွေရှိတယ်ကွယ်သူတို့ကဦးကိုလိုက်ရှာနေတာကတော့ကြာပါပြီကွာမနှစ်ကຫນွေဦးပေါက်ပါသူတို့တို့တွေဦးကိုဒီအိမ်ကြီးမှာရောင်းနေတာကိုပြီးသွားကြတယ်ကွာဒါပေမဲ့သူတို့ချက်ချင်းမလာကြသေးဘူးဒီကနေ့တော့ဒီကနေ့တော့စားတဆောင်ရောက်လာတယ်ကွာဘာစားလဲဦးလေအေးအဲ့ဒီစားအရာကတော့ဦးကိုသူတို့ဒီကနေ့ညလာတတ်မယ်ဆိုတဲ့အတိတ်ပဲကွာညော့ဖတ်ကြည့်စမ်းဖတ်ကြည့်စမ်းဒီစာရွက်ကိုပြန်ပေးပါမောင်မင်းအောင်မော်ရဟုတ်ကဲ့ကွာညော့အကူသူစာရွက်အကူသူစာရွက်ကိုဆုပ်ပလိုက်တာကောင်းတယ်ကွာဆုပ်ဆုပ်ပြလိုက်တာကောင်းတယ်ဒီလိုဒီလိုဦးကိုလိုက်ပြီးရှာနေကြတာကလူ၃ယောက်ပဲဟုတ်ကဲ့သူတို့ကမောင်နှမတွေလေစာရီထဲမှာသူတို့နာမည်တွေကို ABC လို့သုံးလေရှိတယ်ဟုတ်ကဲ့စာရီထဲမှာပါတဲ့အတိုင်းရှေ့ရက်နေ့ည12နာရီတိတိမှာသူတို့သုံးယောက်ဦးစီကိုလာကြမယ်ဆိုတဲ့အတိတ်ပဲကွာဦးလေးရဲ့ကံကြမ္မာအတိုင်းဖြစ်လာတာကိုဦးလေးခါးစည်းခံပါတော့မယ်အကုသို့များတယ်ကြောက်เสียကောင်းတယ်ကွယ်ကြောက်เสียကောင်းတယ်ကျွန်တော်ကယုံပါဘူးလေနော်သူရင်သားရင်ပြောက်တဘောတာဒီနေ့ညမှာဦးလေးနဲ့အတူကျွန်တော်နေမယ်ဘုန်းကြီးစကားကြားဟာတာအားရှိလိုက်တာကွယ်ဒါပေမဲ့သူတို့မလွဲမသွေလာကြတော့မယ်ဦးကိုသူတို့တတ်ကြတော့မယ်တတ်ကြတော့မယ်သမ္မာသူလာကြတော့မယ်ကွာဒါသမ္မာ
ना जा रो में क्वा มองไม่ออกเนาะเนี่ยตรุลาจ่าတော့มั้ยกว่าตรุลาဘူးမင်းနေမဆယ်ပဲလူတော့ရေကွာတိတ်လဲစိတ်နေစမ်းမနဲ့ဦးလေးတကယ်မို့ဘန်ဒီကိုကျွန်တော်တေးချာမှားထားပြီပါဘူးတို့ဘယ်လို့မှအင်းနဲ့ကိုရောက်လာနိုင်ပါဘူးကျွန်တော်တရားလုံးရှိပါတယ်ဦးလေးမောင်မေးအောင်ဦးလေးကိုပြစ်မထားပါနဲ့ကွာเนาะဟုတ်ကဲ့ဟုတ်ကဲ့တိတ်ချာတို့လာကြတော့မယ်ဝီအီအီနဲ့ ရက်စက်မဲ့လူတွေကွာတိလာဘူးဒီဟဲ့7နာရီ45မိနစ်သူတို့လာကြတော့မယ်သူတို့လာဖို့15မိနစ်ပဲလိုတော့တယ်15မိနစ်ပဲလိုတော့တယ်ကွာဘယ်သူတွေပဲဖြစ်ဖြစ်လာစမ်းမချုပ်ပါနဲ့မချုပ်စမ်းမနဲ့ဦးလေးနားမှာကျွန်တော်ရှိနေပါတယ်မမေ့အောင်ခင်ဗျာရောရော ဒီဟာဦးလေးရဲ့တဏ္ဍဟုတ်ကဲ့ဒီတဏ္ဍကိုမောင်မင်းအောင်မော်ယူတာဟုတ်လားဒီနိုင်လာရမြောက်ကောင်းနေဦးလေးပြစ်ပြစ်တာကွာနော်ဟေးဦးကိုဦးကိုကယ်ပါအောင်မောင်မင်းအောင်မော်ဦးကယ်ပါဦးတို့လာကြဖို့တို့လာကြဖို့10မိနစ်ပဲလိုတော့ရဲကွာဟေးနိုင်ကြည့်ပါဦး10မိနစ်ပဲလိုတော့ရဲမောင်မင်းအောင်မော်ရဲဟုတ်ပါ့မယ် ဦးလေးလက်မှာဝတ်ထားတဲ့လက်စွပ်ကိုကျွန်တော်မှတ်မိတယ်ဟဲ့နောက်ပြီးတော့ဒီတနတ်ဒီတနတ်ကိုလည်းကျွန်တော်မှတ်မိတယ်ဒါလည်းလို့ပဲဒီတနတ်ကိုမင်းမပြီးလို့မှတ်မိနေတာဟဲ့လုံခဲ့တဲ့နှစ်20လောက်ကပေါ့ဒီတော့ကျွန်တော်ကလေးနှစ်သားရွယ်လောက်ပဲရှိပါတယ်ဟာဟာနေ့မင်းမပြောတယ်ဒါပေမဲ့အဲ့ဒီမြင်ကွင်းကိုတော့ပြင်ကျွန်တော်မြင်လုံတယ်မှာမြင်တော့ပဲ ကျွန်တော်တို့ဖေဟာဟောဒီတနတ်ကြောင့်လောကကြီးကိုစွန့်ခွာသွားရမှာဒီတနတ်မှာရေးထုတ်တဲ့ဘုံမိုးဆိုတဲ့နာမည်ဟာဒီတနတ်ကိုကျွန်တော်ပြန်အမှတ်ရစေတာပဲအေးမင်းမင်းဘာလို့လဲဘာလို့ပြောရမလဲဘုံမိုးဘုံမိုးအော်အော်မင်းသိကြောင့်နေလို့မကြောက်ပါနဲ့လीမကြောက်ပါနဲ့ ခမကြီးကိုမတတ်သေးပါဘူးဆယ်နှစ်ကြီးဖို့ငမ်းမင်းလို့ပါလေမင်းမင်းငါ့ကိုတတ်နေဟုတ်လားဟမ်ကြားကြိုက်ပါတယ်ဆိုမှအပေါက်ဖေးနဲ့လာသို့သူလိုပါပဲလားမဘုံမဘုံခမရဗန်မင်းပဲဖြစ်ဖြစ်လုံခဲ့တဲ့နှစ်20လောက်ပါဩဂတ်လ7ရက်နေ့ညဆယ်နှစ်ကြီးမှ เจ้าเยอภิอเมกูตัดตวางเกเรบုံโมเวโหดเอ้อเจ้าเอ้อนี่กูตะเมนตะกาย้วยปิ๊ดอะเหมะตัดอ่ะเก้ฉันนายไม่โดดได้บ่ฮู้โดดบ่ได้เด้อะเหมะตีบ่ด้วยอีอีซีซีนายอยู่บ่ฮู้เด้มามามีอ๋อมอย่าอู้อะแต่กูจุนลาไปบ่กวย ฉันน่ะไปบ่บ่มีอู้ปิสิริไปบ่แม้ดิแม้บ่มู้เอ้เตกานี่หลุเปี่ยวกูงามีเนี่ยสรุปจริงอ่ะไอ้ตําบูสิบาเลยจ้ะอะปูสถานนี่ไม่เปียวบ่เนี่ยไม่เปียวบ่อูสถานนี่ไม่เปียวบ่ไม่เปียวบ่กูนั้นเนี่ยเค้าเนี่ยกูจะเปียวอยากอูมั้ยเอ้ออ่อมาผัดผัดจิซันเตดิชาจาผัดจิซันดีดี HR 24 ABC 720 BC
B C ဒါဖြင့်ဒါဖြင့်နင်းနင်းက A ဟုတ်လားဟုတ်ပါဗျာဟုတ်ပါဟုတ်ပါမင်းအောင်လို့ဆိုတာအေးပါပဲအများကြီးစီကိုစာရောက်တဲ့နေ့ကကျုပ်ရဲ့အမမင်းနွယ်ဖြူနဲ့အခုမင်းအောင်ကျော်တို့ကျုပ်စီကိုလည်းစာထည့်လိုက်哦ဒီတော့ကကျုပ်ကအလုတ်ကထွက်ပြီးတော့ကခမင်းနောက်ကိုခြေရခံပြီးတော့ကလိုက်ရတာပေါ့ကျုပ်ကစောင့်နေရေကိုကျုပ်အိမ်ကတောင်းယူတယ်ကျုပ်အမရဲ့ယောက်ျားသေသွားတော့အမမှဆန်ဆက်သုံးလုံးကျန်နေတယ်ခမင်းကလက်စားဖြည့်ဘူးစီမံကိန်းချနေတော့ပေါ့မင်းအောင်မဟုတ်ကဲ့အရှင်းနဲ့ပါပဲမမအော်ဘုံမို့ဘုံမို့သိရတော့မယ်မျက်နှာကလေးကအနာစရာကလေးပါလားမင်းတို့ခြံဆောင်ဥပန်တီကြီးရောဟင်မမမမတို့တကားဖွင့်ပေးပြီးလူရလူကြောင်ပြေးပြီးတော့လို့မှားထားခဲ့တယ်ဟုတ်လားဥပန်တီကြီးကမမတို့ရဲ့လူယုံတော်ကြီးဆိုတာဘုံမမတိရှာဘူးထင်နေ။ရှင်းမဖြစ်ရလိမ့်ကျ။မတိရှာဘူးမမရဲ့မတိရှာဘူးမတိရှာဘူး။ဥပ္ပတိကလည်းအနေထိုင်အပြုတ်မှုပြောပြတာသိပ်ပြီတယ်လေ။အော်။ဘယ်လိုလဲဘုံမ။ဟင်။ဘယ်လိုအမေကိုဓာတ်မချစ်နဲ့ရင်ဝကိုထိုးပြီးတတ်ခဲ့တယ်။အိုဟို။ပြေလို့တော့တနည်းနဲ့စီးဆက်ကိုပြစ်ပြီးတတ်ခဲ့တယ်။ဟင်။တတိယသည်ရဲ့။တတိယသည်ရဲ့လားဟင်။အခုတော့ရှင်းနေပဲလူရုံမာကြီး။ဟင်။ရှင်းတင်လို့တင်ရမယ်။ရှင်းသိရမယ်။ချုပ်ချုပ်ချုပ်အသက်ကိုချမ်းသာပေးကြပါ။ချုပ်တောင်းပန်ပါလေဗျာ။ဟာ။တောင်းပန်ပါလေ။ချမ်းသာပေးရမယ်။ဟုတ်လား။ဟုတ်ပါတယ်။ตุ๊ญญาอัตตติอยู่တော့จักคลีแม่คลีดิโตบ้อทาไปตักแค่กูอัตตติอย่างတော့ปียามาจ้องนี่ดิลูยกมาจิหึอมิกูด่าเนชิเนยูกูโทตักขึ้นได้ด้วยโอชิเนเอริลูดันนามูเนตียามิลูยกมาจิเอตียามิเอตียามิโอ้อมิด้วยကျွေးစားဖို့ကြံနဲ့နောက်ထပ်ဓာတ်တစ်ချက်ကွာရောအမေအတွက်ဓာတ်နှစ်ချက်နဲ့အတိတ်ကျွေးဘူးတို့ပေးဆက်ခဲ့တယ်အဖေကိုတနက်နဲ့ပြစ်ပြီးတတ်ခဲ့တဲ့အတွက်အတိတ်ကျွေးပေးဆက်ဖို့မင်းလည်းပဲဟဲ့ခက်ကောင်မင်းအောင်မောမင်းဘာဖြစ်နေတာလဲဟင်လုံကြီးတဲ့အနှစ်20လောက်ကအချင်းမင်းမျက်စိထဲမှာမြင်အောင်ပြန်ကြည့်လားပြန်ကြည့်လားကြည့်လားကြည့်လားကုမင်းအလေရောက်ပြီခက်ကောင်မင်းဘာဖြစ်နေရလဲပြစ်တော့လေမင်းနဲ့ခြေကတနက်နဲ့ပြစ်တော့မင်းမနေနဲ့ခက်ကောင်မင်းမနေနဲ့လေပြစ်မင်းလည်းကြိုးကလေးနေနေကလေးကိုယ်လိုက်တာနဲ့ဥပမာတော့ကကြီးကိုစွန့်ခွာသွားရတော့မမနဲ့ကိုယ်တို့ပြစ်လိုက်တဲ့ဓမြောင်နှစ်လက်ဟာဥပမင်းငါကျင်းညချီးတယ်ငါတနတ်ကြီးကသူ့ရဲ့အသက်ကြီးဝင်ချွေချမ်းနိုင်မှာဖြစ်တယ်ဖြူမြင်
Pune. Go Pune, some of Yaram. Go go Pune, Belu. Quinson Namaram. My sickly. The deity of Upam Wang. A deity is higher. Pune, Pune. Pune. ชวนให้พูดดีสักจ้าล่ะชินะมาบลุขึ้นมาไม่ตีบ่าวกุยชวนให้บ่าอธิจังสู่เราเลยกูตีบ่าลิเมชวนให้พูดอากูจะอย่าแม่นเนี่ยเลยบ่ว่าบ่าสิชวนให้บลุปิวอะมีชวนให้ปิวอะมาสิติฮึ่มๆกุยสิติโอ้ กูตีสุราไปกุยกูพี่แม่ตีฉิดดิเฮ้ยแม่หมอแม่ทําไงนี่ล่ะเฮ้ยแม่นี่แม่หมอต้องมาจ่าละกว่าชื่อแม่ทีกูกว่าแม่น่ะยอมพี่แม่น่ะยอมพี่กว่านี่บ้าไงนี่ล่ะเลยปิดเอาเลยเฮ้ยปิดเอา ชิ้นนี้กูก็คว้นไล่ไปแล้วกว่าเก๋ดูอภิเนี่ยอมีด้วยยาซวนจุ้ยတော့ตะเข็บไปดีอหลองนี่โหซวยบ่ตีนท้าไล่ไปกว่าเอ๊ะดูมาจี้ซะไม่เอาหมอบ่มูเล็ดตามมาวิทท้าเนี่ยเล็ดซะ ดูเมียมิมิปูติงปองเสร็จกะวิคิเลยจ้องเล็ดสุบ่ปกติมิมิดูตะเต็ญญาโดงอ่ะเตียวจิจ่องอยู่ท้อล่ะลิดูเปลี่ยนอยู่ว่ามั้ยเปลี่ยนอยู่ว่ามั้ยเก้ดุ๊กเสียเลยรอปี้ๆญาณนันน่ะฉันแท้กะอัญญ์ซุ่ทั่จ่ะสุบ่เก้ก็ดูอะเพียงเพียงก็เราจะทั่วสู่ได้ใต้มาล่ะนั้นเนี่ยบาผิดแล้วอุบะเมขอบูโมโห มีนอมองธรรมตะตุยอ่ะเปลี่ยนพี่เลซ้าฉิยาล่ะพี่รออุบะเมงาวะบาผิดโลมีนอมีบาดูตักขึ้นยาล่ะเลยกว่าจนเราเมยรุงอ่ะจนเราเองกูนามเมจีตะเนี่ยบูบูเมดีอะกูอุบะเมบ่เลยเอ๊ะๆๆกูว่าตู้เนี่ยนอกไล่นอกปาตะบี้อสงเลนแล้วแม่อสงเลนเนี่ยลาออกพี่ตะเนี่ยตะเข้าอะบูโมดีหาตะแม่แต่วเนี่ยมากบ่กูนะจนเราพี่เนี่ยอเมกูบาเลยตักขึ้นมา อากูจีสิทธิ์ตะเทศก็หนีไปแล้วก็ทับปันหนีหนีเนี่ยไปเราเรามองมาปัญญาตังค์จะบาเลยตรุเปียวอ่ะเองบ่เลยมัมมาหาอยวยยောက်ลาได้คําเนี่ยตะเทศนี้ตู้เนี่ยไอ้หนองจับพี่แล้วก็อดอไปชะมาเก็บบาเลยถูกดิตะเทศนี้หาแล้วมัมมาเนี่ยอยู่ที่ใต้จาจําป้องเลยอ่ะบ่เนี่ยกวยลงเก็บบาเลยอ๋อไอ้นี่คําเนี่ยมัมมาหาปิสิอุตส่าห์อเหมี่ยวอะมะกูตู้เรไปสั่นเก็บบา ဟုတ်ပြီချက်ပြောပါမယ်။အဲ့ဒီအခါမှာမမဟာပစ္စည်းဥစ္စာအမြောက်အများကိုတူတွေပိုင်ဆိုင်ခဲ့ပါ။ဟုတ်ပြီချက်ပြောပါမယ်။အဲ့ဒီအခါမှာစစ်တပ်ကနေပြီးတော့ကဒီဂရီရပြီဖြစ်ပါတယ်။ဒါနဲ့ဟိုမင်းတို့မောင်နှမသုံးအောင်တိုင်ပင်ပြီးတော့တ냐ဘူဘုံမိုးကြီးကိုမရမကရှာပြီးဆုံးမဖို့စီစဉ်ကြတယ်ဆိုတော့ဟုတ်ပါတယ်ဟုတ်ပါတယ်ကိုနေမဟုတ်ပါတယ်ကျွန်တော်မမရှိကငွေအမြောက်အများတ
ီတော့ကအပြစ်ပါလေဘုံမူတိဟာသမ ्या ဘူမဟုတ်တော့ဘူးခင်ဗျာအတိပတိပြည်သူပါကြီးဆိုပါတော့ဟုတ်လားဟုတ်ပါတယ်ခင်ဗျာဟုတ်ပါတယ်အဲ့ဒါနဲ့ကျွန်တော်လဲမမတို့ကိုကြီးတို့စီကိုအကြောင်းကြားလိုက်ပါတယ်မမနဲ့ကိုကြီးတို့ချက်ချင်းမတတ်ဖ ೇನೆ ကျွန်တော်တို့မိဘများကိုတတ်သွားတဲ့ဩဂတ်လ6ရက်နေ့ည12နာရီကြာမှာပဲတတ်မယ်လို့ရက်ကိုဖြည့်ပြီးတော့ကျွန်တော်ရှိကိုကြောင်းပြန်လိုက်ပါမောင်မင်းအောင်မော်တရိုးကောင်းကောင်းထုတ်ရတယ်နော်ဟုတ်ပါတယ်ကျွန်တော်ထုတ်ရပါတယ်ကျွန်တော်တရိုးအမြဲထုတ်လိုက်ထုတ်တာရှိပါတယ်ကျွန်တော်ရဲ့ hobby ပါကဲဒီတော့မင်းအောင်မော်ရဲ့ထွက်ချက်ကတော့အပြည့်စုံဆုံးနဲ့အမှန်ကန်ဆုံးတယ်လုံးစရာရှိရည်ခဏဆက်လုပ်ပြီးတော့ကျွန်တော်သွားတော့ဟုတ်လားThank you.
ऐसे कुन्ह माँ तो मशीन है चकु मिया हूँ भाम ले आ गये उमोदी को बेलों में तेलों सा यार आ ले गया ओ नया माँ मिलने ये था रे तजाओ मुला जो यत्ते वाजुला जी किया ऐ सारी या सारी तेलों सा यार आ ओ ऐ रे का भाटी पेरी ले गया निमाशी बिल्कुल खो वाली जा बिलो निर्युक्त वाले दोनों लोग का ये था रे निर्युक्त चुरो लोगे दोनों लोग का शिमी माले आ साउ यंगयू बेनिया मा साउ दे लो सिंधा ले के कामा सुली फिया ए डंबे ते डंबे नुंगा बे बिल्कुल ना दे ले ऐसा दीजिए ना दिल्ली फंसे मिलो सियामु हाँ जों दिया ले हा सेवन साथ यावे लो सामो ऐडी कामा पंपांडरांगु मेजिरो मालमियां अपाउंट जो जंबे मा ताऊं जंगे रे बुमोदीये पंपांडराने कसने पिचाऊं दिया क्या ने बो गोने माँगा कुत्ते मिना बे ये बो या ऐलाने सीआईडी मा बुमोदीये फायुशाबीये चंपियां मु टेलीफोन से देखा मा सीआईडी या बुमोदीया ताऊं चाबी लुटे का पिदु का सियाती कौन मोंजा लोग कहीं सापाऊं जाऊ गुने माँ लोग बोली का तेरी कोई चाला बाला सब जो सामान गुने माँ इधर तो ठीक है लिया लियो तू यारो उम्मोली इम्मा त्यों शी मिशी चलो ठीक है त्यों मिशी जाऊँ देखा रे खा जारो त्यों थोड़ा दे लूटिया हा उम्मोली ने तू नहीं जाऊँ दिया जाने तो भी चुटकी ने टाइम है सियाकिन बेसे जाए मा� तगारो वे दे दे नहीं रे मौले में राज्य और लाभी वे द्वारे सुना क्यों नहीं होने मुख मनी आ रे मेरे टाउनलों ने लूट वे किसी भी वे द्वारे सुना हुआ इजा जानो जा हो भी ऐरा ने जा कोई ठेस द्वारी लूट लूट एंगो सेकाजी ने शहरे अलूए इंटुइरो ऐरी लंगा सेंगों को भी अलूशिए ना में मलूए जबाई जाओ मिंगली त्याओ मोल मेंगा जाओ लाजाओ दिल्ली में सोई मार लुंगली त्याओ पर चल लाजाओ दिया जाए हाँ हाँ चला ही था कुन्हे माँ ये हाँ मैं जाने वाला भी अल्लू इंसुरा लुड़ी का न्याजी में ठोटे ठीठे मोल में इंसान को युटो को सिंसा या जाना बो हाँ सिपे भी हो सिपे दिए जाए ये चीज़ आ गये मॉल में नहीं मॉल में ना रही करो मिंगो दी जाऊं दी चार दी ले रो तावे जा रे पो ना फिर कोडी जागा छोड़े दी ना वो चार मातू ये ताजी ने से या पोला तुम्हे ओके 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 अधिकतर जो का बोबी ताजी लाओ दूर से वा मिंगो दी ताप्याला यूं में दीरो मिंगो दिया लूट है आ मॉल में इंदाहु विठुक्ते नि� ऐ ये मुझों तो ये था ये डे मा सावले ने माँ ने मेरे को दी तोनों अमु ये लो मत डां जू था मेरे को ने माँ बने ले कमियाँ लो बाबा आई भी है लो नेंगन जो सुनो जी सब लेने माँ माला चुनाव लड़ी रहा ना तो परे जो आवे दिया या लूडो लूमाई दियो फंसी या भी में लूं न लूं ना जो मशीवा दे में हो इधर कमियाँ लूं न लूं ना मेरे शी है बल्लब काम ले माँ में हम चुम्मे उठ जोड़ा ला हला तो परे कोने माँ तो परे चुम्मे चुनाव को लाम टूए हु चना वो तो तेज नाची रहा है दुबारे चना चुना वो तेज छिप रहा है कुनी माँ चना वो तो खूब कुनी वाला गया पाना कुनी आमले में आऊँ तो कह लो चुनौने तू जाइए बोले चना वो खुन लो बालो क्यों भी बाला कुनी माँ चुने हाँ लो पैसे लो मुझे चिंवो न लोंगा चिंवो दिया माँ ये खुन लो नहीं मैं मोकू लो मौसी को जाती हूँ मैं उच्च मटाऊ मामियाज़ ने मैं हूँ
ก็เลยจะเชื่อเหรอช่วงนี้เนี่ยยาละจะมีมั่วแต่ยาอุ่นเลยสุรากาเลยเบ็ดดอกมาเล็บไปจีบีคุณหล่นนี่มาพูดสุราน่าเลยจีเจมาเลยเดี๋ยวอุ่นเลยส่งมาดูดาหมอนี่นู่นดูไทยเดนนู่นคันซาจ้าบ้าโอเคเดี๋ยวอุ่นเลยส่งมาดูดาจ้าจูบ้าโอเคเดี๋ยวอุ่นเลยส่งมาดูดายินจีเรื่องผู้เสียมามันเสียเด็กยาฮะเลสซาเชื่อไหม ก้องลงเลสซาเชียงฮะมิดดาเดียเนี่ยคุณลูกเชื่อไหมไม่เอาหมดอันมันเดียวก็เป็นไรเดียร์ยาฮาเลยเดียร์อุบลีเว้ยลูกยินเจมุนเนี่ยลูกพ่อสิโอตีดันตัวเดียสิเดียร์ยาฮาเลยเดียร์อุบลีเว้ยเก๋จบตัวเราไม่เอาหมดโอเค จะไม่มีอาหารสวยนวดดีดีก็กำมีอยู่เลยไม่มีหุ่นดอกเวอมาบังไม่ดีสิ่งเสียไม่บาลีอัตถนาเจริญเล่นยิ่งดุขะจงอย่าเว ทุ่งนาญาลูกว่าขนาดมาดีมามานาดอลามยาเนี่ยชิมยาเย็นไทยอเคมจีตุยกันเลยจ้าชีตัวนาดันยาชียังมีเดยังไม่มีดี โลกาลูอาเมียด้วยข้าชีอาโดโอเดียอุบลีอัมมันเดียเบมาดีเอ็มดีอัตเชิงลูกาในปูในกันเลยจ้าเชื่อเฮดูมาเป็นมลุนในเมให้เป็นดีอภิญญาข้าอยากดีรามังเลวี โลกาลูรากบามีตูเนดูยินดีจะกินดีเป็นโลชิพีอีจังตายาวาดีที่สั่งไม่เอาหมอพี่แกมีกอลิจินเนวิน สามเหลี่ยมเหมาเพียแกมีสูงสิอุบะมีเพียจาริกาเต็นเอาไม่เอาโจ้เพียเด็กอาดีบ้าจิตตามเพียไอซีเอาดีเพียเต็มเหรอไม่หน่วยชูเนี่ยชูหน่วยเพียสตางค์ไว้สยบสังจะนุ่งกุ้งกี้เต็มสามเหมาเพียอุบะมังมังโจ้เนี่ยเจี๊ยบเปล่าเหี้ยอาสุมาป่าวไว้สยบสังข้าจะไปที่จะไล่เหี้ยสังเวียนเตี้ยมีกูที่จะสาธุผู้เลี้ยมีที่จะสาธุพี่บังเต็งเอาเงาเย็นสบี เดี๋ยวดังเสียงอ่างอ่างเนี่ยจะนุ่งอยู่ที่ที่เต็นท์หนูก็ที่สุดพี่ท่าจะไปที่จะมุ่งสานเอาสานผู้เนี่ยตู้ไปละที่จะรักษาพันธุ์ที่พี่ท่าจะไปสุนันท์เชื่อมีจะไปดูสิ